ኦሪት ዘፀአት ምዕራፍ 39። ወዘተርፈ ወርቅ ዘመባእ ተገብረ ንዋየ በዘይገብሩ ቅድመ እግዚአብሔር ወእምነ ያክንት ወኅብረ ከብድ ወለይ ወቢሶስ ተገብረ አልባሰ ለመልእክተ መቅደስ። ወገብሩ አልባሰ ቅዱሰ ለአሮን በከመ አዘዞ እግዚአብሔር ለሙሴ። ወገብሩ ኤፉደ በወርቅ ወበያክንት ወበኅብረ ከብድ ወበለይ ክዑብ ወቢሶስ ክዑብ። ወገብሩ ቈጽለ ዘወርቅ ወሠጠቅዎ ወገብርዎ ከመ ይትፈተል ምስለ ያክንት ወምስለ ኅብረ ከብድ ወምስለ ለይ ክዑብ ወምስለ ቢሶስ ክዑብ። ወገብርዎ ልብሰ መትከፍት ዘይወርድ ውስተ ክልኤሆን መታክፊሁ። ወአነሙ ክልኤተ ኤጴሞሳተ እምኔሆሙ እለ ይትላጸቁ በክልኤቱ ገበዋቲሁ። ወለትብልያሰ ዘልብሰ መትከፍት አነምዎ እምኔሁ በከመ አነሙ ኪያሃ በወርቅ ወበያክንት ወበኅብረ ከብድ ወበለይ ክዑብ ወቢሶስ ክዑብ በከመ አዘዞ እግዚአብሔር ለሙሴ። ወገብሩ አእባነ መረግድ ወአውደድዎሙ ምስለ ወርቅ ወገለፍዎሙ ከመ ግልፈተ ማኅተም በበአስማቲሆሙ ለደቂቀ እስራኤል። ወአንበርዎሙ ዲበ ኤጴሞሳቲሃ ለልብሰ መትከፍት ለአዕናቅ ዘተዝካሮሙ ለደቂቀ እስራኤል ዘከመ አዘዞ እግዚአብሔር ለሙሴ። ወገብሩ ልብሰ ሎግዮ ግብረ ምእናም ዕሡቀ ከመ ግብረተ ልብሰ መትከፍት በወርቅ ወበያክንት ወበኅብረ ከብድ ወበለይ ክዑብ ወቢሶስ ክዑብ ርቡዕ ወውጡሕ ውእቱ። ወልብሰ ሎግዮ እመት ኑኁ ወእመት ራኅቡ እንዘ ውጡሕ ውእቱ ወተአንመ ውስቴቱ አርባዕቱ ጾታ እንመት በአዕናቅ አሐዱ ጾታ በሰርድዮን ወበጳዝዮን ወበመረግድ ወካልእ ጾታ ዘኅብሩ ከመ ፍሕም ወሰንፔር ወኢያሰጲድ ወሣልስ ጾታ በለግርዮን ወበአካጥስ ወበአሜቴስጢኖስ ወራብዕ ጾታ በዕንቍ ዘኅብረ ወርቅ ወቢረሌ ወበሶም ወዐውዶሙ በወርቅ እሡር። ወውእቶሙ አዕናቅ በበአስማቲሆሙ ለ12 ደቂቀ እስራኤል ወግሉፋን ከመ ግልፈተ ማኅተም ለለ አሐዱ በበስሞሙ። ወገብሩ ሎቱ ለልብሰ ሎግዮ ሰናስለ ጽፉረ በግብረት ፍቱል ወበወርቅ ንጹሕ። ወገብሩ ክልኤተ ክበበ ጥውዮ ዘወርቅ ወክልኤተ ሕልቀታተ ወርቅ ወወደይዎን ለውእቶን ሕልቀታት ውስተ ክልኤሆን ጽነፊሁ ለልብሰ ሎግዮ። ወወደይዎ ለዝክቱ ጽፍሮ ወርቅ ላዕለ ክልኤቱ ሕልቀታት እምክልኤሆሙ ገበዋቲሁ ለልብሰ ሎግዮ ወውስተ ክልኤሆሙ ማኅበርቱ ወክልኤቱ ጽፍሮ ወአንበርዎን ላዕለ እልክቱ ክልኤቱ ክበበ ጥውዮ። ወወደይዎን ማእከለ መታክፍቲሁ ለልብሰ መትከፍት አንጻረ ገጹ። ወገብሩ ሕልቀታተ ወርቅ ወአንበርዎሙ ላዕለ ክልኤቱ ጽነፊሁ ለኤፉድ እምታሕቱ መንገለ ገጹ ኀበ ማኅበርቱ መልዕልተ እንመቱ ለልብሰ መትከፍት። ወገብሩ ክልኤ ሕልቀታተ ዘወርቅ ወአንበርዎ መንገለ ክልኤሆን መታክፉ ለልብሰ መትከፍት እምታሕቱ መንገለ ገጹ ኀበ ማኅበርቱ መልዕልተ እንመቱ ለልብሰ መትከፍት። ወአስተአኀዝዎ ለልብሰ ሎግዮ እምሕልቀታቲሁ ኀበ ሕልቀታተ ኤፉድ በፈትለ ያክንት ከመ ይኩን ላዕለ እንመተ ኤፉድ ከመ ኢያንጦልል ልብሰ ሎግዮ እምልብሰ መትከፍት ዘከመ አዘዞ እግዚአብሔር ለሙሴ። ወገብሩ ጶደሬ በግብረ ምእናም ዘኵለንታሁ በያክንት ክዑብ ወአፈ መልበስቱ እምኔሁ በዐውዱ ወድማሬሁ እንሞ ከመ ኢይትበተክ። ወገብሩ መልዕልተ ዐውዱ ለልብሰ ጶደሬ መትሕቴሁ ከመ ፍሬያተ ሮማን ሶበ ይጸጊ እምያክንት ወኅብረ ከብድ ወለይ ክዑብ ወቢሶስ ክዑብ። ወገብሩ ጸናጽላተ እምወርቅ ንጹሕ ወአንበርዎን ለጸናጽላት ማእከለ ሮማናት ዲበ ጽንፉ ለጶዴሬ እንተ ዐውዱ። ወበውስተ ሮማናት ጸናጽል አሐዱ ወሮማን አሐዱ ጸናጽል አሐዱ ወሮማን አሐዱ ጸናጽል አሐዱ ወሮማን አሐዱ በዘቦቱ ይገብሩ ዘከመ አዘዞ እግዚአብሔር ለሙሴ። ወገብሩ አልባሰ ዘቢሶስ ግብረ ምእናም ለአሮን ወለደቂቁ ወአክሊለ ዘቢሶስ ወቆብዐ ዘቢሶስ ወድርማንቀ ዘቢሶስ ወቅናታተ ዘቢሶስ ወዘያክንት ወዘኅብረ ከብድ ወዘለይ ክዑብ ወእሱቅ ግብሩ ዘከመ አዘዞ እግዚአብሔር ለሙሴ። ወገብሩ ቈጽለ ወርቅ ፍሉጠ እምወርቅ ንጹሕ ወጸሐፉ ላዕሌሁ መጽሐፈ በቅርጸተ ማኅተም ቅዱስ ለእግዚአብሔር። ወወደዩ ሎቱ ነጽፈ ዘያክንት ከመ ይንበር መልዕልተ አክሊል ዘከመ አዘዞ እግዚአብሔር ለሙሴ። ወተፈጸመ ኵሉ ምግባረ ደብተራ። ወገብሩ ደቂቀ እስራኤል ኵሎ ዘከመ አዘዞ እግዚአብሔር ለሙሴ። ወአምጽእዋ ለደብተራ ኀበ ሙሴ ወለሰቃቲሃ ወለኵሉ ንዋያቲሃ ወለአዕማዲሃ ወለሆጻዳቲሃ ወለመናስግቲሆን ወለመከየዲሆን ወመክደንታቲሃ ዘኀምስቱ በግዕ ወኀምስቱ መጺጺት ወመንጦላዕተ ምክዳን ወታቦተ ስምዕ ወመጻወርቲሃ ወምስሃለ ወማእደ ምስለ ኵሉ ንዋያቲሁ ወኅብስተኒ ዘይሠርዑ ወተቅዋመ ማኅቶት ንጽሕተ ወመኃትዊሃ ዘያኀትዉ ቦሙ ወኵሎ ንዋያቲሃ ወቅብዐ ማኅቶት ወምሥዋዐ ዘወርቅ ወቅብዐ በዘይትቀብኡ ወዕጣነ ዘያዐጥኑ ወመክድነ ኆኅተ ደብተራ ወምሥዋዐ ዘብርት ወመጥበሰ ዘብርት ዘሎቱ ወመጻወርቲሁ ወኵሎ ንዋያቲሁ ወማእከከ ምስለ መንበሩ ወመንጦላዕተ ዐጸድ ወአዕማዲሁ ወመከየዲሆን ወመክድነ አንቀጸ ዐጸድ ወሐብለታቲሁ ወመታግሪሁ ወመታክሊሁ ወኵሎ ንዋያተ ምግባረ ደብተራ ዘመርጡል ወአልባሰ ቅድሳት ዘአሮን ወአልባሰ ደቂቁኒ ዘክህነቶሙ ወዘተርፉ አልባሳተ ለምግባረ ደብተራ ወመክደንተ ባዕድኒ በከመ ኵሉ ዘአዘዞ እግዚአብሔር ለሙሴ ከማሁ ገብሩ ደቂቀ እስራኤል ኵሎ ሥርዓቶ። ወርእየ ሙሴ ኵሎ ዘተገብረ ዘከመ አዘዞ እግዚአብሔር ከማሁ ተገብረ ወባረኮሙ ሙሴ።